ບ່າວຍອດໄປສົ່ງລູກຕອນເຊົ້າ ເປັນຄັ້ງແລກທີ່ລູກຮຽນໄທ ໄມ່ຄິດວ່າເຫັນສິ່ງນີ້ ບ່າວຍອດເຖິງກັບຕົກໃຈ. ສະຫວັດດີຄັບພີ່ນ້ອງຝັ່ງລາວຝັ່ງໄທເນາະ, ມື້ນີ້ກໍມາພົບມາພໍ້ກັບບ່າວຍອດພີ່ນ້ອງເຊັ່ນເກົ່າເຊັ່ນເຄີຍເນາະ. ຖືວ່າມື້ນີ້ບ່າວຍອດໄດ້ມີໂອກາດໄປສົ່ງລູກພີ່ນ້ອງ ແລະ ໜຶ່ງໃນນັ້ນບ່າວຍອດເຫັນເຈົ້າໜ້າທີ່ຕຳຫຼວດເນາະ ທີ່ເພິ່ນອັນນັ້ນພີ່ນ້ອງ ເພິ່ນມາຮັກສາເນາະ ຄວາມປອດໄພ ຄືແບບວ່າໂບກລົດເນາະ ຫຼືວ່າເຄຍລົດໃນພື້ນທີ່ໜ້າໂຮງຮຽນ ເພາະວ່າຕອນເຊົ້ານີ້ຜູ້ປົກຄອງນີ້ຈະເຍອະມາກເນາະ ເພື່ອມາສົ່ງລູກນະພີ່ນ້ອງເນາະ. ກໍຈະມີລົດໃຫຍ່ ລົດມໍໄຊເນາະ ວິນມໍໄຊ ຖືວ່າຫຼາຍລຸ້ນເນາະ ຫຼາຍຮູບແບບທີ່ແລ້ວແຕ່ເນາະ ແລ້ວແຕ່ຄວາມສະດວກ ແລ້ວກະແລ້ວແຕ່ຜູ້ເພິ່ນມີລົດໃຫຍ່ ເພິ່ນກໍຂີ່ລົດໃຫຍ່ມາເນາະ ຜູ້ເພິ່ນມີລົດມໍໄຊ ເພິ່ນຂີ່ມໍໄຊມາເນາະ ຜູ້ບໍ່ມີຄືບ່າວຍອດກະນັ່ງວິນມໍໄຊໄປເນາະພີ່ນ້ອງ. ຖືວ່າມື້ນີ້ບ່າວຍອດເຫັນເຈົ້າໜ້າທີ່ຕຳຫຼວດ ແລ້ວກະຄືຈັ່ງມື້ນີ້ອີກພີ່ນ້ອງ ບ່າວຍອດໄດ້ເຫັນໃບນີ້ເນາະ ນີ້ຄືໃບຂອງທາງໂຮງຮຽນເພິ່ນອອກໃຫ້ເນາະ. ມື້ວານນີ້ນ້ອງອ້າຍກໍໄດ້ແປະໂປ້ເນາະພີ່ນ້ອງເນາະ ໄດ້ແປະໂປ້ ແລ້ວກໍໄດ້ທຳເອກະສານເພື່ອຈະນຳໃບນີ້ອອກມາເນາະພີ່ນ້ອງ ນຳໃບນີ້ອອກມາ ຄືມີເບີໂທເນາະພີ່ນ້ອງເນາະ ແລ້ວມີຊັ້ນຮຽນ ມີຊື່ ແລ້ວກໍຊື່ໂຮງຮຽນເນາະ. ຖ້າຫາກວ່າບ່າວຍອດເນາະ ມື້ໃດທີ່ບໍ່ໄດ້ເອົາໃບນີ້ໄປນະ ບ່າວຍອດຕ້ອງໄດ້ກັບມາເອົາເນາະ. ນີ້ຄືເພິ່ນເປັນຫຼັກຖານເດ້. ໄປທີແລກຄືບ່າວຍອດຍັງບໍ່ມີເນາະ ຍັງບໍ່ມີ ເພິ່ງໄດ້ມື້ວານນີ້. ໄປແລກໆຄືເຮົາກໍຈະຈື່ຊື່ລູກເຮົາ ແລ້ວກໍເພິ່ນກໍຈະຈື່ໜ້າເຮົາເນາະ ເຮົາໄປຮັບລູກບ່ອຍໆນະພີ່ນ້ອງ ເພິ່ນກໍຈື່ເນາະ. ແຕ່ບ່າວຍອດກໍຄືເພິ່ງໄດ້ໃບນີ້ເນາະ. ຖ້າຫາກວ່າໄປເນາະພີ່ນ້ອງ ກໍຈະເອົາໃບນີ້ໄປຍື່ນເນາະ ໄປຍື່ນເພື່ອນຳນ້ອງອ້າຍເນາະກັບບ້ານພີ່ນ້ອງ. ຄືເພິ່ນຈະເຄັ່ງຄັດນະເນາະ ຢູ່ປະເທດໄທ ຂະໜາດວ່າໄປຮັບລູກກໍຍັງມີບັດເນາະ ມີບັດນີ້ພີ່ນ້ອງເນາະ ມີບັດ ໄປຮັບລູກຍັງມີບັດເນາະ. ຖືວ່າເປັນອີກຢ່າງໜຶ່ງນະ ທີ່ບ່າວຍອດໄດ້ເຫັນຢູ່ໃນປະເທດໄທ ແລ້ວກະດີໃຈທີ່ເພິ່ນມີມາດຕະການເຂັ້ມງວດເນາະ ບໍ່ວ່າຈະເປັນການຮຽນການສຶກສາ ແລະກະຄືການໄປຮັບ ເພິ່ນກໍຍັງບໍ່ໄດ້ປະຖິ້ມ ເພິ່ນກໍຍັງເອົາແບບເຕັມທີ່ເນາະ. ແລະຄືມື້ນີ້ບ່າວຍອດວ່າ ບ່າວຍອດໄປຮັບລູກ ໄປສົ່ງລູກຄັ້ງແລກເນາະ ແມ່ນ ບ່າວຍອດໄປສົ່ງລູກຄັ້ງແລກເນາະ ຄືໄປສົ່ງລູກຕອນເຊົ້ານະ ບ່າວຍອດກໍຈະບໍ່ໄດ້ຄ່ອຍໄປ ຄືມີແຕ່ເມຍໄປເນາະ. ມື້ນີ້ບ່າວຍອດກໍໄດ້ມີໂອກາດເນາະພີ່ນ້ອງ ໄປສົ່ງລູກເປັນຄັ້ງແລກໃນຊີວິດເລີຍກໍວ່າໄດ້ເນາະ ຕອນເຊົ້າ ເພາະວ່າມີແຕ່ຊ່ວງທ່ຽງ ຫຼືວ່າຊ່ວງບ່າຍເນາະ ບ່າວຍອດກໍໄດ້ໄປຮັບ ຄືປົກກະຕິບ່າວຍອດຈະປະມານນີ້ເນາະ. ແຕ່ວ່າມື້ນີ້ຄືມີໂອກາດໄດ້ໄປສົ່ງລູກຍາມເຊົ້າເນາະ ຢຸດງານກໍໄດ້ໄປສົ່ງລູກຍາມເຊົ້າ ກໍຖືວ່າເປັນອີກໜຶ່ງເລື່ອງລາວນະ ທີ່ບ່າວຍອດໄດ້ເຫັນ ແລ້ວກໍຕື່ນເຕັ້ນ ນັ້ນກໍຄືມີເຈົ້າໜ້າທີ່ເນາະ ເຈົ້າໜ້າທີ່ຕຳຫຼວດເນາະ ທີ່ເພິ່ນມາເປົ່ານົກຫວີດ ແລ້ວກໍຄອຍໂບກລົດເນາະ ທາງອອກກໍຊັດເຈນເນາະ ທາງເຂົ້າເຂົ້ານີ້ ອອກພຸ້ນເນາະ ຄືເພິ່ນຈະເຮັດໃຫ້ເປັນລະບຽບເນາະ ຄືຕາມລະບຽບຂອງໂຮງຮຽນເນາະ. ເພາະວ່າຊ່ວງເຊົ້ານີ້ຄົນໄປສົ່ງລູກບຸດຫຼານນີ້ກໍຈະຫຼາຍເນາະ ແຕ່ຖາມວ່າຕອນແລງຫຼາຍບໍ່? ຕອນແລງກໍຈະ ເພາະວ່າຄືອາດຈະຕອນນີ້ຄືຍັງບໍ່ທັນໄດ້ເຂົ້າແບບວ່າເຕັມຮູບແບບນະເນາະ ທາງປະຖົມເພິ່ນກໍຈະໝົດມື້ເນາະ ແຕ່ທາງອະນຸບານກໍຈະເລີກຊ່ວງທ່ຽງເນາະ ເພິ່ນກໍຍັງປະມານນີ້ນະ. ຄືຈັ່ງວ່າບ່າວຍອດໄດ້ເຫັນເນາະ ຂະໜາດຢູ່ໃນໂຮງຮຽນເນາະ ພື້ນທີ່ທີ່ແບບວ່າພື້ນທີ່ຂອງເດັກຫັ້ນນະເນາະ ແລ້ວກະເວລາໄປມາຫາ ໄປສົ່ງລູກຮັບລູກເນາະ ກໍຄືຈະມີລະບຽບພີ່ນ້ອງເນາະ ຄືຈະມີແບບວ່າມີບັດ ຄືບ່າວຍອດໃຫ້ເບິ່ງເນາະ ມີບັດ ແລ້ວກະມີເຈົ້າໜ້າທີ່ ຮອດເຈົ້າໜ້າທີ່ຕຳຫຼວດເນາະ ແລະສິ່ງສຳຄັນຄືຄຸນຄູ ບໍ່ວ່າຈະເປັນຕອນເຊົ້າຕອນແລງພີ່ນ້ອງ ຄືຈະມາຢືນຢູ່ໜ້າປະຕູສອງຄົນເນາະ ສອງຄົນຄືມາຢືນຢູ່ໜ້າປະຕູ ແລ້ວກະຄອຍເປັນພິທີກອນເນາະ. ຊື່ແບບວ່າ ສົມມຸດວ່າຄືບ່າວຍອດໄປຮັບລູກເນາະ ຂໍໂທດຂໍອະໄພເນາະ ຄືບ່າວຍອດໄປຮັບລູກກະ ເພິ່ນກໍຈະປະກາດ ເພິ່ນຈະປະກາດເລີຍເນາະວ່າ ຊື່ຫຍັງ ຊື່ຫຍັງເນາະ ແບບວ່າເຮົາໄປເບິ່ງເລີຍເດ້ ຄືບ່າວຍອດ ມື້ນີ້ບ່າວຍອດໄດ້ບັດ ຖ້າຫາກວ່າຕອນແລງນີ້ບ່າວຍອດໄປຮັບລູກ ບ່າວຍອດກໍຕ້ອງຍື່ນບັດໃຫ້ເພິ່ນເບິ່ງວ່າ ນີ້ເດ້ ຊື່ນ້ອງອ້າຍເນາະ ຊັ້ນອະນຸບານ 3 ປະມານນີ້ເນາະ ແລ້ວກໍຄືແບບນີ້. ແຕ່ຖ້າຫາກວ່າເຮົາບໍ່ມີບັດນີ້ກໍຄືຈະບໍ່ໄດ້ເດ້ເນາະ ຄືຈະບໍ່ໄດ້ ຄືຈະບໍ່ໄດ້ນຳລູກ ກັບບ້ານວ່າຊັ້ນຊະ ຖ້າຫາກບໍ່ມີບັດນີ້. ຄືບ່າວຍອດໄດ້ເຫັນສິ່ງທີ່ເຂັ້ມງວດເນາະ ສິ່ງທີ່ເຂັ້ມງວດທີ່ແບບວ່າເພິ່ງເຈີເລີຍ ເພິ່ງເຈີຈາກປະສົບການເນາະ ທີ່ເຮົາໄດ້ມີໂອກາດເນຍ ນຳລູກມາຮຽນໃນປະເທດໄທນະພີ່ນ້ອງ ເຮົາຈະເຫັນ ຄືບ່າວຍອດກໍຈະໄດ້ຊຶມຊັບພີ່ນ້ອງເນາະ ຊຶມຊັບກົດລະບຽບທີ່ຢູ່ໃນປະເທດໄທເນາະ. ນີ້ມັນຖາມວ່າເລື່ອງແປກບໍ່ ຄືຄົນໄທເນາະ ຄົນໄທນີ້ບ່າວຍອດເຊື່ອເລີຍວ່າ 100% ກໍເພິ່ນກໍຈະບໍ່ໄດ້ວ່າເລື່ອງແປກເນາະ ບໍ່ໄດ້ວ່າເລື່ອງຕື່ນເຕັ້ນເນາະ ເພາະວ່າຄືເພິ່ນເກີດມາເພິ່ນກໍເຫັນແບບນີ້ເນາະ ໄດ້ສຳຜັດແບບນີ້ ແຕ່ວ່າຄືເຮົານີ້ເນາະ ເຮົາບໍ່ໄດ້ເຄີຍເຈີ ຄືບ່າວຍອດນີ້ເນາະ ພີ່ນ້ອງເນາະ ຄືບ່າວຍອດນີ້ບໍ່ໄດ້ເຄີຍເຈີ ພໍມາເຈີແລ້ວກໍຕື່ນເຕັ້ນ ໄດ້ສຳຜັດເນາະ ສິ່ງດີໆນະພີ່ນ້ອງ ສິ່ງດີໆເຫຼົ່ານີ້ເນາະ ໄດ້ສຳຜັດກໍຄືແບບວ່າ ເປັນອີກຢ່າງໜຶ່ງເນາະ ທີ່ບ້ານເຮົາຍັງຂາດຫາຍ ພໍເຮົາມາເຫັນຢູ່ໃນປະເທດໄທ ເຮົາກໍຮູ້ສຶກວ້າວເນາະ ຮູ້ສຶກແບບວ່າປະທັບໃຈ. ນີ້ມັນກໍເປັນອີກໜຶ່ງເລື່ອງລາວເນາະ ໜຶ່ງໂມເມັນຂອງພໍ່ເນາະ ຄືບ່າວຍອດຄືວ່າພໍ່ ແລະ ຜູ້ປົກຄອງເນາະ ທີ່ໄດ້ເຫັນລູກເນາະ ມີການຈະເລີນເຕີບໂຕເນາະ ໃນການສຶກສາໂຮງຮຽນທີ່ດີເນາະ ຢ່າງໂຮງຮຽນກໍມີ 1000 ກວ່າຄົນ ເປັນໂຮງຮຽນໃຫຍ່ເລີຍແຫຼະເນາະ ເປັນໂຮງຮຽນໃຫຍ່ ແລະ ເຂົ້າໂຮງຮຽນນະ ຄືປັດຈຸບັນນີ້ຖາມວ່າງ່າຍບໍ່ເນາະ ຢູ່ແບບວ່າແຮງງານຕ່າງດ້າວມາຮຽນໃນປະເທດໄທ ຍາກມາກໆເນາະ ພີ່ນ້ອງເນາະ ຖ້າເອກະສານບໍ່ຄົບ ຖ້າເອກະສານໄມ່ຄົບ ຈະໄມ່ມີໂອກາດໄດ້ຮຽນໃນປະເທດໄທແນ່ນອນເນາະ ໄມ່ເໝືອນເມື່ອກ່ອນທີ່ອາດຈະມີແຄ່ພາສປອດເນາະ ແລ້ວກໍມີແຄ່ພາສປອດເນາະ ບໍ່ໄດ້ມີໃບແຈ້ງເກີດ ບໍ່ໄດ້ມີນູ້ນນັ້ນນີ້ ກໍສາມາດເຂົ້າໄດ້ນະ ໃນແລກໆ ແຕ່ປັດຈຸບັນນີ້ໄມ່ໃຊ່ເນາະ ຕາມເຂດຊົນນະບົດເນາະ ຕາມບ້ານນອກເນາະ ເອກະຊົນຕ້ອງທຳເອກະສານໃຫ້ຄົບເນາະ ຄືເຍອະມາກໆເນາະ ຈາກທີ່ບ່າວຍອດໃນປະສົບການທີ່ໄດ້ນຳລູກເຂົ້າມາຮຽນໃນປະເທດໄທ ເຊິ່ງປີກ່ອນນີ້ກໍຄືຈະບໍ່ໄດ້ເອກະສານ ບໍ່ໄດ້ຫຼາຍຂະໜາດນີ້ ແຕ່ຕອນນີ້ຄືເດັກເກີດທີ່ໄໜເນາະ ມີໃບແຈ້ງເກີດໄໝ ໃບແຈ້ງເກີດຕ້ອງມາກັອບປີ້ເປັນພາສາໄທເນາະ ຫຼືວ່າມາແປເປັນພາສາໄທໃຫ້ຊັດເຈນເນາະ ຖືວ່າມີຄວາມຫຍຸ້ງຍາກຫຼາຍນະພີ່ນ້ອງເນາະ ມີຄວາມຫຍຸ້ງຍາກຫຼາຍ. ຖ້າຫາກວ່າຜູ້ໃດຢາກຮຽນ ເອົາລູກມາຮຽນໄທ ກໍເອົາເອກະສານເນາະ ໃຫ້ຄົບເນາະ ເພື່ອຈະບໍ່ໄດ້ຍາກ. ອັນນີ້ຄືຄຳແນະນຳຈາກບ່າວຍອດນະ. ກໍຖືວ່າສຳລັບຄລິບນີ້ເນາະ ບ່າວຍອດກໍຈະເລົ່າປະມານນີ້. ສຳລັບຜູ້ໃດທີ່ເຂົ້າເບິ່ງແລ້ວ ກໍຢ່າລືມຝາກກົດແຊ ກົດໄລ ກົດຕິດຕາມ ເພື່ອເປັນກຳລັງໃຈເນາະ ໃຫ້ບ່າວຍອດແຮງງານລາວ Channel ແດ່ເນາະ ພີ່ນ້ອງເນາະ. ສຳລັບຄລິບນີ້ ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ ເບິດສູ່ຜູ້ສູ່ຄົນເນາະ.